କାଣା ବୋଲିଥିଲେ? ନନୀ, ବାବୁ ତ ମୋର 80ଟା ପିଲା ବୋଲିଥିଲେ। ହଁ। ହେଲା ବଡ଼ ପିଲା ହେଇକରି କେ ଜନମ ହେଇଥିଲା ଯେ ହେଟା ପଚରାମି ବାବୁ, ହେଲା ବୋଲୁଛନ୍। ନନୀ, ହଁ। ହେ ରାଧିକା ବୋଲନ୍ତି, ହେ ମାୟାଧର, ଆର୍ 80ଟା ହଇଲେ ତୁମର କୁମର ଯେ, ଜ୍ୟେଷ୍ଠ ପୁତ୍ର ନାମ କହ। ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ଆଗ ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ତାର ନାମ ବତାଇ ଦିଅ ନନ୍ଦର ପୁଅ, ଅଏଁଠୁର ବିନୟ। ନନୀ ଲୋ। ହଁ ଲୋ। ତାକର ବଡ଼ ପିଲା ହେଇକରି କେନ୍ ପିଲା ଜନମ ହେଇଥିଲା ଯେ ସେ ତାର ନାଁ କହେବେ। ହଁ। ଆଉ କେନ୍ ରାନୀ ଜନମ କରିଥିଲା ସେ ରାନୀର ନାଁ କହିଦେବେ। ହଏ। ଏଇଟା କେନ୍ ପୁରାଣରେ ଅଛେ? ପଚରେ ଆସ ତ। ହଏ, କେନ୍ ପୁରାଣରେ ଅଛେ ଯେ କହ। ଓଇ, ଓଇ, ଓଇ। ସଖା, ମାଇଁ ଘରେ ଦେଖୁଛ କାଁ ବୋଇଲେ ଯେ? 80ଟା ପିଲା ତ ବୋଇଦେଲ ଠିକ୍ ହେ। ହେଲେ 80ଟା ପିଲା ମଧ୍ୟରୁ ତୁମର ଜ୍ୟେଷ୍ଠ ପୁତ୍ର କେନ୍ଟା? ପହେଲା କେନ୍ ରାନୀ ଗର୍ଭ ଯାଇଥିଲା, ଆର୍ ସେ ଜ୍ୟେଷ୍ଠ ପୁତ୍ର ନାଁ କାଏଁ ନା ତୁମର ବୋଲଛନ୍? ନନୀ, ହଁ? ଇଟା ସପ୍ର ଏ, ସପ୍ରର ଚାପେନ୍ଥି କୃଷ୍ଣ ମାନେ ପଲେଇ ଯାଏସନ୍। ଏଟା ଅଲଗା ଲୋକେ କହେବ। ସୋର୍ ନାଇଁ ମିଲେ ନ ତୁମର ବି। ସଖା, କଥାରେ ଅଛେ ଜାନିଛ? କାଣା ଅଛି? ହେ ଯେନ୍ ସପୁରା, ସପୁରା ବୋଲି ଦେଖେ ନାଇଁ ହଉଛନ୍? ହଁ। ଅତି ଦର୍ପେ ହତ ଲଙ୍କା ଅତି ମାନେ ଚ କୌରବା। ଅତି ଦାନ ବଳିବର୍ଦ୍ଦ ସର୍ବମହିତ ଗର୍ହିତମ୍। ଅତି ଗର୍ବ କଲା ଯେ ଲଙ୍କା ରାବଣ ମରିଲା। ହଁ, ହଁ। ଅତି ଅଭିମାନ କଲା ଯେ ଦୁର୍ଯ୍ୟୋଧନ ନାଶ କଲା। ଅତି ଦାନ ଦେଲା ବୋଲିକରି ବଲି ପାତାଲକେ ପଲାଲା। ନନୀ ଲୋ। ହଁ ଲୋ। ନ ଜାଣି ବେଦର ବୃତ୍ତାନ୍ତର ପ୍ରାଣୀ ହୁଅନ୍ତି ଏପଟ ସେପଟ। ତୁମେ ଜାନିଛ କି ନାଇଁ ଜାନି? ଟିକେ ରଞ୍ଚେ ଜାନିଥିବ, ଆଗକେ ଝମକଲା ଫିକି ହଉଛ, ସେ ଜଡା ଝୁରି ବାଗି। ଜଡା ଝୁରି ଘା ଛଟକିଛି। ତେହାରୁ ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ପାରଥି ଛାଟ। ଆମେ ହେନୁ ଜଡା ଝୁରି। ତୁମେ ଜଡା ଝୁରି ବଲିଆ ହଉଛ। ଆର୍ ତମେ ଖପସା ମାଛ ଭିତରେ ଲୁକୁଛ। ଠିକ୍ ଅଛେ, ହେନ୍ତା ହେଲେ ଶୁନୁଥ ବଲ। ଶୁନୁଛେ। ଆମର ଜ୍ୟେଷ୍ଠ ପୁତ୍ର ନା ଶୁନୁଥ ବଲ। କାର ଗର୍ଭରୁ ପ୍ରଥମରେ ଜନ୍ମ ହେଲେ ଯେ? ଆଗୋ ରସଲତା ଗୋ ଭାନୁସୁତା। ଏ ତୁମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ତୁମେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ରସଲତା ଗୋ ଭାନୁସୁତା। ସଖା, ଆଗୋ ପ୍ରଥମ ପୁତ୍ର ଜନମ ହଁ ମାଇଁ ଗୋ ରୁକୁଣୀ ଗର୍ଭ ଉତ୍ପନ୍ନ। ଆଗୋ ପ୍ରଥମ ପୁତ୍ର ଜନମ, ହଁ ମାଇଁ ଗୋ ରୁକୁଣୀ ଗର୍ଭ ଉତ୍ପନ୍ନ। କାମଦେବ ଜନମିଲା ରତି ଦେବୀର ପତି ଏକା। ଆର୍ କାମଦେବ ଜନମିଲା ରତି ଦେବୀର ପତି ଏକା। ରସଲତା ଗୋ ମାଇ ଭାନୁସୁତା। ପ୍ରଥମରେ ରୁକୁଣୀ ଗର୍ଭବାସ ଯାଇଥିଲେ, ଆର୍ ରୁକ୍ମିଣୀଙ୍କର ଗର୍ଭରୁ କାମଦେବ ଜନ୍ମ ହେଇଥିଲେ। ସେ କାମଦେବ ହଉଛନ୍ତି ରତି ଦେବୀଙ୍କର ପତି। ତ ଦିନେ କାଣା ହେଇଛେ? ଆଗୋ ରତିକୁ ସମରାସୁର, ହଁ ମାଇଁ ଗୋ, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ଆଗୋ ରତିକୁ ସମରାସୁର, ହଁ ମାଇଁ ଗୋ, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ଆର ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ରସଲତା ଗୋ ମାଇ ଭାନୁସୁତା। ତ ସମରାସୁର ରତି ଦେବୀକେ ଚୁରେଇ ନେଲା, ଆର୍ ତାର୍ ପରେ ଯେତେବେଳେ ରଖିଛେ, ମାୟା କରିକରି ରତି ଦେବୀ ଅଛନ୍। ତାପରେ ସମରାସୁର କେନ୍ତା ହେଲା? ଆଗ ରୁକୁଣୀ ଗର୍ଭୁ ଯେନ୍ ପୁତ୍ର, ଜନ୍ମିଥିଲା ଗୋ ସଙ୍ଗାତ। ଆଗ ସେ ପୁତ୍ରକୁ ହରି ନେଲା, ଜଲେ ଫିକି ଦେଲା ଏକା। ଆର୍ ସେ ପୁତ୍ରକୁ ହରି ନେଲା, ଜଲେ ଫିକି ଦେଲା ଏକା। ରସଲତା ଗୋ ମାଇ ଭାନୁସୁତା। ତାପରେ ପରେ ବାବୁ କାମଦେବକେ ମଧ୍ୟ ଯେତେବେଲେ ସମରାସୁର ରାତ୍ରରେ ଚୁରେଇ ନେଲା, ଆର୍ ପାନି ଭିତରକେ ମରୁ ବୋଲିକରି ଫିକି ଦେଲା। ତ କେନ୍ତା ହେଲା? ଆଗୋ ସେ ପୁତ୍ରକୁ ଏକ ମାଛ ଗିଲିଥିଲା ଗୋ ସଙ୍ଗାତ। ଆଗୋ ସେ ପୁତ୍ରକୁ ଏକ ମାଛ ଗିଲିଥିଲା ଗୋ ସଙ୍ଗାତ। ଆର୍ ଦଇବେ ଜାଲେ ପଡ଼ିଲା, ଧୀବର ପାଇଲା ଏକା। ଆର୍ ଦଇବେ ଜାଲେ ପଡ଼ିଲା, ଧୀବର ପାଇଲା ଏକା। ରସଲତା ଗୋ ମାଇ ଭାନୁସୁତା। ହେ କାମଦେବକେ ଯେନ୍ ମାଛଟା ଗିଲିଥିଲା, ଇ ସମୟକେ ଧୀବର ଯେତେବେଲେ ଜାଲ ଖେଲି ଯାଇଛେ, ସେ ଜାଲରେ ସେ ମାଛଟା ପଡ଼ିଗଲା। ତ ସେ ମାଛକେ ଧୀବର କେନ୍ତା କଲା? ଆଗୋ ସେ ମାଛକୁ ସେ ଧୀବର ହଁ ମାଇ ଗୋ ବିକିଲା ସମରାକର ଗୋ, ବିକିଲା ସମରାକର। ଯେତେବେଲେ ସେ ଧୀବର ସେ ମାଛକେ ନେଇକରି ସମରା ହସ୍ତରେ ବିକି ଦେଇଛେ, ଆଗୋ ସେ ମାଛ କାଟନ୍ତେ ପୁଣି ମିଲିଲା ସୁନ୍ଦର ଏକା। ଆର୍ ସେ ମାଛ କାଟନ୍ତେ ଧନ ମିଲିଲା ବାଲକ ଏକା। ରସଲତା ଗୋ ମାଇ ଭାନୁସୁତା। ସମରାସୁର ଯେତେବେଲେ ସେ ମାଛକେ ନେଇକରି କାଟିଦେଲା, ଗୁଟେ ସୁନ୍ଦର ନନ୍ଦନ ବାହାରିଗଲା। ବାବୁ, ତ କେନ୍ତା କଲା ସେ ପୁତ୍ରକେ? ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା। ହଁ ମାଇ ଗୋ ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ଦୈତ୍ୟ ନେଲା। ହଁ ମାଇ ଗୋ ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ଯେତେବେଲେ ନେଇକରି ରତି ଦେବୀକେ ଦେଇ ଦେଇଛେ, ଆର୍ ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲା ଏକା। ଆର୍ ସେ ପୁତ୍ରକୁ ରତି ଦେବୀ ଯତନେ ପାଲିଲା ଏକା। ରସଲତା ଗୋ ମାଇ ଭାନୁସୁତା। ବାବୁ, ସେଇ ରତି ଦେବୀ ସେ ପୁତ୍ରକେ ଲାଲନ ପାଲନ କରି କରି ଯେତେବେଲେ ବଡ଼ କରି ଦେଇଛେ, ଏ ସମୟକେ କେନ୍ତା ହେଇଛେ? ଆଗୋ ଦିନେ ବ୍ରହ୍ମାଙ୍କର କୁମାର ହଁ ମାଇ ଗୋ, ଗଲେ ସମରାର ପୁର ଗୋ, ଗଲେ ସମରାର ପୁର। ଆଗୋ ଦିନେ ବ୍ରହ୍ମାଙ୍କର କୁମାର ହଁ ମାଇ ଗୋ, ଗଲେ ସମରାର ପୁର ଗୋ, ଗଲେ ସମରାର ପୁର। ଆର୍ କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲେ ଏକା। ଆର୍ କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲେ ଏକା। ରସଲତା ଗୋ ମାଇ ଭାନୁସୀତା। ସଖା, ତ ଇ ସମୟକେ କେନ୍ତା ହେଲା ବାବୁ? ଯେତେବେଲେ ବ୍ରହ୍ମାଙ୍କର କୁମାର ଯାଇକରି ସେ ରତି ଦେବୀ ଆର୍ କାମଦେବକେ ମିଶେଇ ଦେଲେ ତୁମେ ପତି ପତ୍ନୀ ଆ ବୋଲିକରି, ଇ ସମୟକେ କେନ୍ତା ହେଲା ବାବୁ? ସମରାସୁର ଏବଂ ଆମର ଯେତେବେଲେ ଯୁଦ୍ଧ ଚାଲିଲା ବାବୁ, ସମରାସୁରକେ ମାରିଦେଲେ କାମଦେବ। ଯେତେବେଲେ କାମଦେବ ମାରିଦେଲେ ବାବୁ, କେନ୍ତା ହେଲା? ଆଗୋ ସମରାସୁରକେ ମାରି, ହଁ ମାଇ ଗୋ, ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ଆଗୋ ସମରାସୁରକେ ମାରି, ହଁ ମାଇ ଗୋ, ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ଆର୍ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ବାବୁ, ଯେନ୍ କାମଦେବ ନାମଟା ପ୍ରଥମରେ ହୋଇଥିଲା, ଯେତେବେଲେ ଦ୍ୱାରିକାକେ ପଲେଇ ଗଲେ, ସେ କାମଦେବ ନାମ ଲୁପ୍ତ ହେଇଗଲା। ପ୍ରଦ୍ୟୁମ୍ନ ବୋଲିକରି ନାମ ଲେଖା ହେଲା। ଆଗୋ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା, ରସଲତା ଗୋ ମାଇ ଭାନୁସୀତା। ଆଗୋ ବ୍ରହ୍ମ ପୁରାଣକୁ ଦେଖ, ଯେବେ ତୋର ମନେ ସନ୍ଦେହ ଗୋ, ଯେବେ ତୋର ମନେ ସନ୍ଦେହ। ଆଗୋ ବ୍ରହ୍ମ ପୁରାଣକୁ ଦେଖ, ହେ ମାଇ ଗୋ, ଯେବେ ଲାଗୁଛି ସନ୍ଦେହ ଗୋ, ଯେବେ ଲାଗୁଛି ସନ୍ଦେହ। ଏ ଗୀତକୁ ଭାବି ଚିନ୍ତି ଲେଖିଛେ କିରଟିର ବେଟା। ଏ ଗୀତକୁ ଭାବି ଚିନ୍ତି ଲେଖିଛେ କିରଟିର ବେଟା, ରସଲତା ଗୋ ମାଇ ଭାନୁସୀତା। ସଖା, ମାଇ ଘରକୁ ପଚର ହେଲା କି ନାଇଁ?